ມີເຈົ້ານາຍຜູ້ໃດເປັນແບບນີ້ນະພີ່ນ້ອງ ກຳລັງຊິເລີກງານ ຊວນລູກນ້ອງໄປກິນໝູກະທະເນາະ ຜູ້ໃຫຍ່ຊວນເຮົາກໍປະຕິເສດບໍ່ໄດ້ເນາະ ກະມາກິນພີ່ນ້ອງ. ນີ້ ຕອນນີ້ເຮົາກໍຮອດໝູກະທະເປັນທີ່ຮຽບຮ້ອຍພີ່ນ້ອງ ກໍເປັນຮ້ານຂ້າງທາງ ຊຶ່ງເປັນຮ້ານຂ້າງທາງທີ່ແບບວ່າເຂົາເຈົ້າເຮັດແບບຄືໃນຫ້າງເລີຍນະພີ່ນ້ອງ. ເບິ່ງແດ່ ເປັນລັອກ ເປັນລັອກແບບອາຫານຫັ້ນນະ. ນີ້ຜັກນີ້ກະແບບກິນບໍ່ອັ້ນພີ່ນ້ອງ ກິນຟຣີຜັກເນາະ. ນ້ຳຈິ້ມກະ ໂອ້ຍ ມີແຕ່ແນວແບບວ່າເປັນຕາແຊບເລີຍພີ່ນ້ອງ. ນີ້ກິນຄັ້ງແລກພີ່ນ້ອງທີ່ເຮົາມາກິນຮ້ານນີ້ເນາະ. ນີ້ເຂົາເຈົ້າກະ ພະນັກງານມາຕັ້ງເຕົາປຶບ ເຮົາກະຫາເນື້ອຫາຫຍັງມາຍ່າງຕົວະບາດນີ້ພີ່ນ້ອງ. ນີ້ ລູກຄ້າຮ້ານເຂົາເຈົ້າກະຫຼາຍພໍສົມຄວນເດ້ພີ່ນ້ອງ ພຸ້ນຍາວຮອດພຸ້ນ. ໃສ່ປີບນັ້ນນີ້. ສະບາຍດີພໍ່ແມ່ພີ່ນ້ອງ ສະຫວັດດີພໍ່ແມ່ພີ່ນ້ອງທາງຝັ່ງໄທນຳຄັບຜົມ. ຕອນນີ້ກະເປັນເວລາ 3 ທຸ່ມພີ່ນ້ອງ ເຈົ້ານາຍຊວນໄປກິນໝູກະທະເນາະ. ກ່ອນອື່ນກໍຂອບຄຸນເຈົ້ານາຍຫຼາຍໆທີ່ພາໄປກິນໝູກະທະ ໃນເມື່ອຜູ້ໃຫຍ່ຊວນເຮົາກໍປະຕິເສດບໍ່ໄດ້ພີ່ນ້ອງ ມັນຊິເສຍມາລະຍາດເນາະ. ແຕ່ຈິງແລ້ວເຮົາກໍມີເພື່ອນຮ່ວມງານຢູ່ສາມຄົນເນາະ ພໍດີນ້ອງຄົນໜຶ່ງບໍ່ໄດ້ມາເນາະ ກໍມາເຮົາສອງຄົນ ແລ້ວກໍເຈົ້ານາຍສອງຄົນພີ່ນ້ອງ. ນີ້ຄືຄວາມເປັນກັນເອງຂອງເຈົ້ານາຍເຮົາ ເບິ່ງພີ່ນ້ອງ ກັນເອງບໍ່ກັນເອງ ຄືຂ້າງໜ້າເປັນເຈົ້ານາຍເດ້ ແຕ່ວ່າລູກນ້ອງສາມາດແບບວ່າເກາະແຂນໄດ້. ຄິດເບິ່ງອະ ຄຳວ່າແບບວ່າເປັນກັນເອງອະ ໃຫ້ເບິ່ງພາບພີ່ນ້ອງເນາະ. ນີ້ແຫຼະພີ່ນ້ອງ ກາງຄ່ຳກາງຄືນຢູ່ປະເທດໄທກໍຊິປະມານນີ້ເນາະ ແບບວ່າໄຟນີ້ສະຫວ່າງ ບໍ່ໄດ້ເປັນຕາຢ້ານເນາະ. ແລ້ວກໍມື້ນີ້ຮູ້ສຶກວ່າອາກາດມັນເຢັນໆ ພີ່ນ້ອງ ແບບວ່າມັນເດີນໄປກໍອາດຈະແບບວ່າບໍ່ເມື່ອຍແບບຊີ້ນະ. ເຈົ້ານາຍຊິພາໄປກິນຮ້ານໜຶ່ງພີ່ນ້ອງ ຢູ່ຂ້າງທາງແຫຼະ ເປັນຮ້ານໝູກະທະເນາະ ແບບວ່າກິນແບບວ່າຕາມຈຳນວນຊີ້ນະ. ເຮົາກໍເພິ່ງເຄີຍໄດ້ຍິນ ແລ້ວກໍເພິ່ງເຄີຍຮູ້ໄດ້ວ່າມີໝູກະທະແບບນີ້ພີ່ນ້ອງ ຄືໝາຍຄວາມວ່າກິນຕາມຈຳນວນແບບຊີ້ນະ ຄືເຮົາກິນຫຼາຍກໍເສຍຫຼາຍ ເຮົາກິນໜ້ອຍກໍເສຍໜ້ອຍຫັ້ນນະ. ເຮົາກໍບໍ່ເຄີຍກິນຈັກເທື່ອ ປົກກະຕິແລ້ວເຮົາເຂົ້າຮ້ານໝູກະທະເນາະ ເຂົາເຈົ້າກໍຊິຄິດເປັນຫົວ ຫົວໜຶ່ງກໍປະມານ 199 ແບບຊີ້ນະ. ກໍແລ້ວແຕ່ບາງຮ້ານບາງບ່ອນມັນກໍຊິບໍ່ຄືກັນແບບຊີ້ນະ ແຕ່ບ່ອນທີ່ເຮົາຈະໄປກິນນີ້ ເຂົາເຈົ້າຄິດແບບວ່າເປັນຈຳນວນແບບຊີ້ນະ. ຖ້າເກີດວ່າເຮົາກິນໜ້ອຍເຮົາກໍບໍ່ໄດ້ເສຍຫຼາຍ ເຮົາກິນຫຼາຍເຮົາກໍເສຍຫຼາຍພີ່ນ້ອງ. ເອີຍ ຂອງເຮົາກໍມີເນຍ อะไรอ่ะ ໄອ້ ใช่ครับ ของเราก็มีเนี่ย ຄັ້ງແລກເຈົ້ານາຍວ່າຊິພານັ່ງລົດໄປແຫຼະ ແຕ່ວ່າຍ່າງດີກວ່າ ເດີນດີກວ່າແບບຊີ້ນະ ເພາະວ່າກາງຄືນມັນກະບໍ່ໄດ້ຮ້ອນພີ່ນ້ອງ ບັນຍາກາດມັນກະດີ ແລ້ວກະມັນກະສະດວກສະບາຍແບບຊີ້ນະ ບໍ່ຈຳເປັນຕ້ອງແບບວ່ານັ່ງລົດໄປແບບຊີ້ນະ ກໍເລີຍພາກັນແບບວ່າເດີນໄປແບບຊີ້ນະ. ກະໃກ້ຊິຮອດແລ້ວລະພີ່ນ້ອງ ກະຮອດເຄິ່ງທາງແລ້ວເນາະ ດຽວກະເດີນໄປອີກນິດໜຶ່ງກະຮອດ ເຈົ້ານາຍວ່າເນາະ. ເຮົາກໍບໍ່ເຄີຍມາກິນຮ້ານນີ້ຈັກເທື່ອພີ່ນ້ອງ ປົກກະຕິແລ້ວຖ້າເປັນຊ່ວງແບບວ່າເທດສະການ ຫຼືວ່າປີມົງປີໃໝ່ທີ່ເຈົ້ານາຍເພິ່ນພາໄປລ້ຽງ ກະສອງເທື່ອສາມເທື່ອ ແລ້ວກະສ່ວນຫຼາຍກໍຊິເປັນຕີນ້ອຍແບບຊີ້ ແລ້ວກະເພິ່ນກໍຊິພາແບບວ່າກິນໃນຮ້ານເລີຍແບບຊີ້ນະ. ແຕ່ມື້ນີ້ກະເຈົ້ານາຍວ່າລອງໄປກິນຮ້ານນີ້ຫັ້ນນະ ແບບມັນແບບວ່າເປັນຕາແຊບເພິ່ນວ່າເນາະ ກໍເລີຍແບບວ່າພາໄປກິນແບບຊີ້ນະ. ເຮົາກໍມາກັບເຈົ້ານາຍພີ່ນ້ອງເນາະ. ນີ້ແຫຼະພີ່ນ້ອງ ການທີ່ເຮົາມາທຳງານຢູ່ທີ່ປະເທດໄທເນາະ ຖ້າເກີດວ່າເຮົາເຈີເຈົ້ານາຍດີນີ້ ເຮົາກໍຄົນໜຶ່ງໃດ໋ ຕັ້ງແຕ່ເຮົາມາທຳງານຢູ່ໄທ ກໍເຮົາກໍບໍ່ເຄີຍເຈີເຈົ້ານາຍແບບຊີ້ນະ. ໝາຍຄວາມວ່າແບບເຈົ້ານາຍເປັນກັນເອງ ແລ້ວກໍໃຈດີກັບລູກນ້ອງແບບຊີ້ນະ ແບບມີຫຍັງກໍສາມາດແບບຖາມໄດ້ ປຶກສາໄດ້ ເວົ້າງ່າຍໆຊະ. ເຮົາກໍເລີຍຄິດວ່າ ເອີ ເຈົ້ານາຍເຂົາເຈົ້າກະບໍ່ໄດ້ແບບຖືເນື້ອຖືໂຕແບບຊີ້ນະ ເປັນກັນເອງແບບຊີ້ນະພີ່ນ້ອງເນາະ. ໄປຫັ້ນໄປນີ້ເຂົາເຈົ້າກະແບບສາມາດໄປນຳເຮົາໄດ້ນະ ສາມາດແບບນັ່ງກິນເຂົ້າກິນຫຍັງນຳເຮົາໄດ້ ບໍ່ໄດ້ແບບຖືເນື້ອຖືໂຕແບບຊີ້ນະພີ່ນ້ອງເນາະ. ຕອນນີ້ກະໃກ້ຊິຮອດແລ້ວພີ່ນ້ອງ ກະຖືວ່າໄກພໍສົມຄວນຢູ່ພີ່ນ້ອງເນາະ ແຕ່ວ່າກາງຄືນເນາະ ມັນກະອາດຈະແບບບໍ່ຮ້ອນແບບຊີ້ນະ. ຮ້ານນີ້ເຫລອພີ່? ອໍ ຕອນນີ້ເຮົາກະຮອດຮ້ານເປັນທີ່ຮຽບຮ້ອຍພີ່ນ້ອງ ລູກຄ້າກະຄ່ອນຂ້າງທີ່ຈະຫຼາຍພີ່ນ້ອງ ຮ້ານນີ້ເນາະ. ໄປ ດຽວເຮົາກະຊິໄດ້ເຂົ້າໄປເບິ່ງຂອງຢູ່ຂອງກິນແຫຼະພີ່ນ້ອງ. ໂອ້ ໃນຕູ້ພີ່ນ້ອງ ປາໂທ້ ອໍ ເຂົາເຈົ້າເຮັດແບບວ່າຄ້າຍໆແບບວ່າບ່ອນແບບວ່າອີ່ຫຍັງເກາະ ຮ້ານຕີນ້ອຍນະພີ່ນ້ອງ. ສຳລັບຄົນທີ່ເຄີຍໄປກິນຕີນ້ອຍກໍຊິຮູ້ເນາະ ນີ້ ເຂົາເຈົ້າແພັກໃສ່ແບບຊີ້ເລີຍພີ່ນ້ອງ. ຄືຄິດຕາມແບບວ່າແພັກນະມັ້ງນີ້ເນາະ ຄືແບບເຮົາກິນແບບຫຼາຍເຮົາກໍເບິດຫຼາຍຫຍັງປະມານນີ້ນະ. ເໝາະສຳລັບຄົນທີ່ແບບວ່າຢາກກິນໜ້ອຍຊີ້ນະ ສຳລັບແບບສາວໆມາກິນ ຢາກກິນແບບໜ້ອຍດຽວຊີ້ ບໍ່ຢາກກິນຫຼາຍຊີ້ນະ ມັນກໍຊິຄຸ້ມຫັ້ນນະ. ນ້ຳຈິ້ມນີ້ພີ່ນ້ອງ ນ້ຳຈິ້ມກໍ ປໍ ນ້ຳຈິ້ມກໍຫຼາຍຢ່າງເດ້ພີ່ນ້ອງ. ປ້າ ນ້ຳຈິ້ມເຂົາເຈົ້າເປັນຕາແຊບເດ້. ມາ ເຮົາຕັກເອົານ້ຳຈິ້ມແລ້ວເຮົາກໍຊິໄດ້ໄປວາງໂຕະ ບາດນີ້ກໍຊິໄດ້ແບບວ່າກິນໝູກະທະພີ່ນ້ອງ. ມາ ກິນໝູກະທະນຳກັນເນາະ ໄດ້ເວລາກິນໝູກະທະແລ້ວພີ່ນ້ອງ. ຂອງແຊບກໍແລ້ວແຕ່ຜູ້ມັກເດີພີ່ນ້ອງ ຜູ້ໃດບໍ່ມັກມັນກໍບໍ່ແຊບ ແຕ່ວ່າເຮົາວ່າທຸກຄົນກໍແບບມັກຄືກັນແຫຼະ ເຮົາວ່າເນາະ. ໝູກະທະນີ້ເປັນຫຍັງທີ່ແບບບໍ່ມີໃຜແບບວ່າປະຕິເສດໄດ້ ໝູກະທະນີ້ເນາະ. ອັນດັບແລກກະຕ້ອງເຕີມນ້ຳກ່ອນພີ່ນ້ອງ ນີ້ ເຕີມນ້ຳລົງໄປແລ້ວກະຊິຍ່າງກິນແຊບໆ ພີ່ນ້ອງ. ແຕ່ວ່ານ້ຳຈິ້ມນີ້ເປັນຕາແຊບເດ້ພີ່ນ້ອງເນາະ ລອງເບິ່ງພີ່ນ້ອງວ່າຊິເປັນຈັ່ງໃດເນາະ. ຄັ້ງແລກເຮົາມາກິນຢູ່ຮ້ານນີ້ພີ່ນ້ອງ ຮູ້ສຶກວ່າລູກຄ້າເຂົາເຈົ້າກໍຫຼາຍຢູ່ເດ້ພີ່ນ້ອງ ເບິ່ງໂຕະຕັ່ງກໍຫຼາຍໆ ພຸ້ນ. ໂອ້ ລູກຄ້າຮອດພຸ້ນພີ່ນ້ອງ ລູກຄ້າຫຼາຍຢູ່. ນີ້ແຫຼະຕົວຕົ້ນເລື່ອງເລີຍເນາະ. ຕອນກິນຂ້າວເຂົາກໍກິນຢູ່ນະ ຕອນນີ້ ເອົານີ້ຄົງໄມ່ເອົາຍ່າງອະ ໜ້າຈະອະລ່ອຍ. ແຕ່ວ່າເຂົາແພັກໃສ່ອັນນີ້ດີນະພີ່ໄນ. ຊອບເນາະ ຊອບຜັດຊີອິ້ວເຫລອ? ໃຊ່ຄັບ. ລອງໄມ່ກິນເລີຍ ໄມ່ກິນ. ຖ້າໄມ່ຊື້ໃໝ່ກໍໄມ່ກິນໄງ ແຕ່ຖ້າຊື້ໃໝ່ເນີ້ຍ. ໃສ່ປີບນັ້ນນີ້. ເຮົາແຄ່ມາລອງກິນແບບກ່ອນປີໃໝ່ໄງ ວ່າລົດຊາດມັນເປັນຍັງໄງ. ນີ້ແຫຼະເຈົ້າວ່າແຫຼະ. ເອົ້າ ເຮົາຈະໄດ້ແບບທົດ ຂະຫຍາຍ ຂະຫຍາຍກະເພາະດ້ວຍ ມັນທຳໃຫ້ມັນນັ້ນ ໄມ່ໃຊ່ ໄມ່ໃຊ່. ເອົ້າ ພູດຖືກອະ ພູດຖືກອະ. ເຮົາຊ້ອມກ່ອນໃຊ່ໄໝລະ? ໃຊ່ຄັບ ກໍໄມ່ຖືກ. 300 ກວ່າບາດ ກໍໄດ້ກິນເຍີະນະ. ໂອ້ ຮ້ານໃຫຍ່ມາກເລີຍເນາະ. ໃຊ່ ໄມ່ ໜູຊອບ ມັນເປັນສີຂາວແລ້ວມັນສະຫວ່າງດ້ວຍ. ອໍ 300 ໂອ້ ຮ້ານແບບ ຮ້ານສວຍມາກ ຢ່າງຫຼູ. ໃຊ່ ມັນເປັນໂທນສີຂາວດ້ວຍ. ຫາຍແລ້ວ. ຫຼັງຈາກທີ່ກິນອີ່ມແລ້ວ ເຮົາກະຊິເດີນທາງກັບບາດນີ້ ຍ່າງກັບ ເດີນກັບນີ້ແຫຼະພີ່ນ້ອງ. ພໍດີແຫຼະ ຮອດຫ້ອງກະຍ່ອຍພໍດີເນາະ ເໝາະກັບການແບບວ່າກິນອີ່ມໆແລ້ວ ເວລາເຮົາຍ່າງກັບຍ່າງຫຍັງ ພໍດີຮອດຫ້ອງກະຍ່ອຍ ແລ້ວກະອາບນ້ຳນອນພີ່ນ້ອງເນາະ. ກະຄລິບນີ້ກະຊິປິດຄລິບແລ້ວເນາະ ກະຂອບຄຸນພີ່ນ້ອງຫຼາຍໆເດີ ທີ່ເສຍສະຫຼະເວລາເຂົ້າມາເບິ່ງມາຊົມ. ຝາກກົດຕິດຕາມນຳພີ່ນ້ອງ ພໍ້ກັນຄລິບໜ້າ. ສະບາຍດີ ສະຫວັດດີຄັບຜົມ.